ແລ້ວລຽບຮ້ອຍພີ່ນ້ອງ ບ້ານເຮົາແລ້ວແລ້ວ. ເມືອແລ້ວ ພໍ່ເຖົ້າບອຍເມືອແລ້ວພີ່ນ້ອງ. ເມືອແລ້ວພີ່ນ້ອງ ເມືອແລ້ວ. ມາຫຼິ້ນ ຂີ່ສະເຫຼັງກັນມາ ພາກັນມາແກ່ເອົາຫຍັງຫັ້ນນະ. ແມ່ສອນ ພໍ່ເຖົ້າບອຍ ພີ່ນ້ອງເພິ່ນມາແນ່ ມາຫຼິ້ນນຳ. ຊ່າງຂ້ອຍກໍເກັບເຂົ້າເກັບຂອງແລ້ວເດ້ພີ່ນ້ອງ ຊິເມືອປະແລ້ວ ຄືຢຸດງານເນາະບາດນີ້. ຖືວ່າແລ້ວພີ່ນ້ອງ ຫຼັງຄາໃສ່ແລ້ວລຽບຮ້ອຍເນາະ. ຊ່າງຂ້ອຍຊິເມືອປະແລ້ວ ເຫງົາແລ້ວບາດນີ້. ຊ່າງດາວກໍຊິເມືອ ຊ່າງໜູນກໍຊິເມືອ. ພໍ້ກັນໃໝ່ EP ໜ້າ EP ໜ້າພີ່ນ້ອງ ວັນທີ 27. ເອົ້າ ມີຮອດວັນທີບັດນີ້. ເອົ້າ ເນາະ ຊ່າງດາວວັນທີ 27 28 ແຕ່ວ່າບຸນນະ. ໂອ້ ໂອ້ຍ ຂ້ອຍຫ້າງທ້ອງໄວ້ວ່າຊິບໍ່ກິນເຂົ້າວັນທີ 26 25. ກິນເຮືອນຂ້ອຍບໍ່? ຊິໄປກິນຢູ່ເຮືອນເຈົ້າ. ຂ້ອຍຊິອົດເຂົ້າກິນຕັ້ງແຕ່ວັນທີ 25 ພີ້ແຫຼະ. ຊິເມືອພີ່ນ້ອງ ເພິ່ນເກັບຂອງແລ້ວເດ້ ເກັບໄມ້ເກັບຫຍັງ ເພິ່ນເມືອແລ້ວ ເຫຼັກເລິກ ເຄື່ອງໄມ້ເຄື່ອງມື ຍາວ. ເຮືອນຊ່າງປຸວະ ນາຍຸງ. ຍາມນາກໍເຮັດແມ່ນບໍ່? ສະຫຼຸບຍາມນາກໍເຮັດ ເພາະວ່າເຮັດນາຫວ່ານເນາະ ຫວ່ານແລ້ວ ແລ້ວກໍແລ້ວ. ຊຸມເຈົ້າແລ້ວແຫຼະ ແຕ່ວ່ານາ ທາງໂນ້ນບໍ່ທັນຫວ່ານ. ຍາມກ່ຽວເຂົ້າກໍຕັດແຕ່ສອງສາມມື້ໜຶ່ງເບາະ ເຮັດນາ. ຊຸມເຈົ້າບໍ່ໄດ້ເຮັດຫຼາຍເນາະ ເຮັດພໍໄດ້ກິນເນາະ. ເຂົ້າບໍ່ຮອດ 100 ສອບ. ມັນເປັນນຳກ້ອງບໍ່ຈັກ. ນີ້ແຫຼະພີ່ນ້ອງ ໂອ້ຍ ຊ່າງລ້ານບໍ່ຄິດຮອດຂ້ອຍບໍ່? ເມືອປະແລ້ວ ອົດເອົາ 3 ເດືອນເນາະ ຊ່າງປຸ. ແມ່ນແລ້ວ ອີກ 3 ເດືອນ 4 ເດືອນເຈີກັນພໍດີແຫຼະ. ຖ້າຂ້ອຍເກັບເງິນ ເດືອນໜ້າເລີຍບໍ່ຈັກ ເດືອນໜ້າກັບມາແອ້ມອີກ. ໄປຟາດ ຖ້າໄປຖືກເລກບໍ່ ໄດ້ເງິນແອ້ມພຸ້ນຊິ ໄດ້ເງິນແອ້ມ ເພາະວ່າໂທຫາບໍ່ ເດືອນໜ້າ ເຜື່ອຖືກເລກລາງວັນທີ 1 ເດ້ ເຜື່ອຖືກ ຊື້ຢູ່ບາງເທື່ອ. ເອົາ ຕຽມມາເອົາໂລດ ຜູ້ລະແສນນະ ຄັນຖືກລາງວັນທີ 1. ສະຫຼຸບພໍ້ກັນໃໝ່ເນາະ ຊ່າງທ້າວ ວັນທີ 27 ບໍ່ ບຸນບ້ານ 27 28 27 28 ສອງມື້ ສາມມື້ຜູ້ບຸນບ້ານນະ. ໂອ້ ມື້ ມື້ທຳອິດ ມື້ເນົາ. ກິນມື້ໃດບັດນີ້? ມື້ໃດກໍໄດ້ ມີສາມມື້ລະ. ໄປມື້ສຸດທ້າຍ ເຮືອນຊ່າງດາວກ່ອນໝູ່ນີ້ພີ່ນ້ອງ ເຮືອນຊ່າງດາວເດີ ພໍ້ກັນ. ມື້ທີສອງກໍໄປເຮືອນຊ່າງນຸ ຊ່າງທ້າວ ຊ່າງທ້າວ ແລ້ວຊ່າງນູນ. ມື້ທີສາມ ທີສີ່ກໍໄປເຮືອນຊ່າງລ້ານ. ມັນເບິດບຸນກໍຢ່າໄປ. ໄປເຮືອນອັນຊ່າງດາວກໍກິນແລ້ວກໍນອນຢູ່ພຸ້ນເລີຍ. ມື້ຕໍ່ມາກໍໄປເຮືອນຊ່າງທ້າວ. ຜູ້ໃດອັນຢາກເຫັນບ່າວປູຄົນຫຼໍ່ກໍຍັງອີກຫຼາຍມື້ຢູ່ພີ່ນ້ອງ ຄືຊິບໍ່ໄດ້ເຫັນແລ້ວແຫຼະ ອີກ 3 ເດືອນພຸ້ນແຫຼະ. ເພິ່ນຮັບງານໄວ້ແລ້ວພີ່ນ້ອງ ຢູ່ບ້ານໃກ້ບ້ານ ບ້ານນາຍຸງແຫຼະເນາະ ບ້ານຊ່າງປຸເນາະ. ເຮັດງານຢູ່ບ້ານຊ່າງປຸບັດນີ້ພີ່ນ້ອງ ບ້ານຊ່າງປຸຢູ່ບ້ານນາຍຸງ ສາຍຂອງເນາະ ໃກ້ໆເນາະ. ບັດນີ້ເຮັດງານໃກ້ບ້ານເຈົ້າຂອງບັດນີ້ ປະມານ 3 ເດືອນພີ່ນ້ອງ ເພິ່ນວ່າ ເຂົາເຈົ້າຈ້າງເພິ່ນໄປອັນ ອີຫຍັງເກາະ ຕີຝາແດ່ເບາະ ຕີຝາແລ້ວອີຫຍັງແດ່ເກາະ ກໍ່ຫ້ອງນອນ ທາສີ ຕີຝາ ກໍ່ຫ້ອງນອນ ທາສີພີ່ນ້ອງເນາະ. ງານຕໍ່ໄປເພິ່ນຈັ່ງເກັບຫຼັກລ້ານເມືອນີ້ ເພິ່ນຊິໄປຮັບງານຕໍ່ເດ້. ຢູ່ເຂດບ້ານເຂົາເຈົ້າພຸ້ນລະ. ເພິ່ນຖ້າລົດໃຫຍ່ເຂົາເຈົ້າມາຢູ່. ແຕ່ກີ້ເພິ່ນວ່າຊິໄດ້ເຮັດງານຢູ່ບ້ານນາພວກພີ່ນ້ອງ ທາງບ້ານບ່າວເອື້ອນະ ບອຍວ່າຊິແກ່ຫຼັກລ້ານໄປໃຫ້ເພິ່ນ ແລ້ວບາດນີ້ເຂົາເຈົ້າບໍ່ໄດ້ເຮັດ ບາດນີ້ກໍເລີຍຈຸເພິ່ນຊິແກ່ເມືອບ້ານເພິ່ນ ອີກ 3 ເດືອນຈ້າ. ດຽວບອຍຊິພາໄປເບິ່ງອັນຫຼັງຄາທີ່ມຸງແລ້ວເນາະພີ່ນ້ອງ ວ່າເປັນແນວໃດ. ອັນນີ້ບ້ານບອຍພີ່ນ້ອງ ຫຼັງຈາກໃສ່ເຊີງຊາຍລາຍໄມ້ແລ້ວເນາະ ມັນເຫຼືອສົ້ນໃນນີ້ອັນດຽວ ຊື້ມາໃສ່ແລ້ວພີ່ນ້ອງ ພໍດີຄົບບາດນີ້ແລ້ວເນາະ. ມຸງຫຼັງຄາແລ້ວເບິດແລ້ວພີ່ນ້ອງເນາະ ຖືວ່າແລ້ວເບິດເລີຍ ເຫຼືອແຕ່ແອ້ມຢ່າງດຽວບາດນີ້. ສ່ວນຫຼັງຄານະກໍຄົນລະລຸ້ນພີ່ນ້ອງກັບຕົວເກົ່າ ເຫັນບໍ່? ຕົວເກົ່າມັນເປັນແບບຫຼົບຄູ່ເນາະ ມີຂ້າງໃຕ້ກັບຂ້າງເໜືອ ແຕ່ວ່າລຸ້ນໃໝ່ມັນຊິເປັນແບບຫຼົບອັນດຽວເນາະ ກວບລົງເລີຍ. ມັນກໍບໍ່ຢາກແຈບກັນປານໃດພີ່ນ້ອງ ເພາະວ່າເຮົາໃສ່ອັນໃໝ່ກັບອັນເກົ່າປົນກັນເດ້. ຖ້າແມ່ນວ່າຍົກເບິດແຜງນະກໍໄດ້ຢູ່ ແຕ່ວ່າເຮົາຊິໃຊ້ງົບຫຼາຍພີ່ນ້ອງ ເພາະວ່າຄັນເຮົາອັນມຸງຫຼົບອັນດຽວນີ້ຍາວໄປຈົນສຸດພຸ້ນນະໄດ້ຢູ່ພີ່ນ້ອງ ແຕ່ວ່າເຮົາຊິໄດ້ເສຍເງິນຊື້ກະເບື້ອງອີກ ເພາະວ່າກະເບື້ອງເຮົາຕັດໃສ່ແລ້ວເດ້. ເຫັນບໍ່ພີ່ນ້ອງ? ກະເບື້ອງເຮົາຕັດໃສ່ແລ້ວ ແລ້ວມັນສັ້ນຈັ່ງຊີ້ນະ ເຮົາຕ້ອງໄດ້ຫຍັບຂາວຂຶ້ນເທິງໄປອີກ ເພາະວ່າຫຼົບກະເບື້ອງໃໝ່ມັນສັ້ນພີ່ນ້ອງ ເຫັນບໍ່? ມັນຫຼົບສັ້ນໜ້ອຍດຽວ ແຕ່ວ່າຕົວລຸ້ນເກົ່ານະມັນຍາວເນາະ ກໍຊິໄດ້ຫຼົບຕັດກະເບື້ອງໃສ່ໃໝ່ ແລ້ວມັນເບິດຫຼາຍພີ່ນ້ອງ ໄດ້ຕັດເບິດສອງຂ້າງເລີຍເນາະ. ມັນໃຊ້ງົບຫຼາຍ ກໍເລີຍເຮັດອອກແບບແບບນີ້ເອົາ. ມັນໄດ້ໃສ່ໃໝ່ເບິດຫຼັງອະພີ່ນ້ອງ ເວົ້າງ່າຍໆຊະ ກໍເລີຍວ່າເຮັດເອົາແບບນີ້ເອົາ ລໍລຸ້ນວ່າມັນຊິຮົ່ວບໍ່. ຄັນມັນຮົ່ວກໍຊິໄດ້ແກ້ໃໝ່ເບິດເລີຍຂະໜາດນີ້ເນາະ. ຄັນມັນບໍ່ຮົ່ວກໍຖືວ່າຜ່ານເນາະ. ດຽວລໍເບິ່ງຝົນຕົກອີກທີພີ່ນ້ອງ. ບັນຍາກາດຢູ່ສວນຂ້ອຍເນາະ ປະມານນີ້ພີ່ນ້ອງ. ມີຜູ້ໃດມັກບັນຍາກາດບ້ານສວນບ່າວອອຍບໍ່ພີ່ນ້ອງ? ເຮົາແນມໄປທາງໃດກໍຮູ້ສຶກໂລ່ງເຢັນສະບາຍເນາະ. ທາງລຸ່ມກໍບໍ່ໄດ້ແອ້ມພີ່ນ້ອງ. ທາງຫຼັງກໍໃສ່ຂອບຮຽບຮ້ອຍ ເຫັນບໍ່? ແລ້ວລະ ໃສ່ຂອບຮຽບຮ້ອຍພີ່ນ້ອງ ທາງຫຼັງ ໃສ່ຂອບແລ້ວ. ນີ້ປະມານນີ້ພີ່ນ້ອງ ມຸມຫຼັງບ້ານ. ບ່າວອອຍບໍ່ໄດ້ໃສ່ປ່ອງອ້ຽມພີ່ນ້ອງ ປ່ອງອ້ຽມທາງຫຼັງ ມັນໃຊ້ງົບຫຼາຍເນາະ ໃສ່ປ່ອງອ້ຽມທາງຫຼັງ. ຄັນເຮົາຊິເອົາປ່ອງອ້ຽມເກົ່າມາໃສ່ ມັນກໍຂີ້ຮ້າຍ ເພາະວ່າເຮົາໃສ່ປ່ອງອ້ຽມອັນກະຈົກເບິດເລີຍເດ້. ບ່າວອອຍກໍຢາກໃສ່ຢູ່ພີ່ນ້ອງ ແຕ່ມັນໃຊ້ງົບຫຼາຍເນາະ ມັນຫຼາຍບານໂພດ. ບານອາລູມິນຽມກັບບານລະ 3-4 ພັນພຸ້ນເດ້. ກໍເລີຍບໍ່ໃສ່ຢາວ່າ ປະຢັດງົບໄປ. ປະມານນີ້ພີ່ນ້ອງ ເຫຼືອແຕ່ແອ້ມຢ່າງດຽວພີ່ນ້ອງ ບາດນີ້ ກັບເທພື້ນເນາະ ກັບເຮັດຄັນໄດ. ຄັນໄດກໍກາຍໄວ້ ເອົາປູນຄ້ຳໄວ້ ພໍອາໄສແບບຖ້າເຮັດຮອບໜ້າເນາະ. ຜູ້ໃດຄິດຮອດຊ່າງປູກໍໄປເບິ່ງຢູ່ຊ່ອງຊ່າງທ້າວເດີພີ່ນ້ອງ. ຜູ້ໃດຄິດຮອດຊ່າງປູຄົນຫຼໍ່ ໄປກົດຕິດຕາມໃຫ້ເພິ່ນແດ່ເດີພີ່ນ້ອງ. ແມ່ນ ຜູ້ໃດຢາກເຫັນຊ່າງທີມງານນີ້ກໍມີຊ່ອງແລ້ວເນາະ ຄືຫົວໜ້າທ້າວເພິ່ນມີຊ່ອງ ຊື່ຊ່າງທ້າວຄົນລິມໂຂງພີ່ນ້ອງ ຊ່າງທ້າວຄົນລິມໂຂງ ຊາຍແດນຝັ່ງຂອງ ຊື່ຊ່ອງເພິ່ນ. ຈັ່ງໃດກໍຝາກໄປເບິ່ງ ໄປຕິດຕາມເບິ່ງຄລິບໃຫ້ເພິ່ນແດ່ເດີພີ່ນ້ອງ ກົດຕິດຕາມນະ. ຜູ້ຕິດຕາມເພິ່ນກຳລັງໃກ້ຊິຮອດພັນແລ້ວພີ່ນ້ອງ 800 ກວ່າຄົນເນາະ. ຍັງເຫຼືອອີກບໍ່ກີ່ຄົນກໍຜ່ານພີ່ນ້ອງ ເຫຼືອອີກ 100 ກວ່າຄົນເນາະ. ໄປກົດອັນໄລ້ກົດແຊໃຫ້ເພິ່ນແດ່ເດີພີ່ນ້ອງ. ຝາກກົດໄລ້ກົດແຊກົດຕິດຕາມເປັນກຳລັງໃຈໃຫ້ຊ່າງທ້າວແດ່ເດີເນາະ. ຊື່ຊ່ອງພີ່ນ້ອງ ພາສາໄທເນາະ ຊ່າງທ້າວຄົນລິມໂຂງ ຊາຍແດນຝັ່ງຂອງພີ່ນ້ອງ. ກັບປະແລ້ວ. ໂອ້ ພໍ່ໃຫຍ່ແປ ເປັນແນວໃດ? ໂອ້ຍ ສະບາຍດີ ສະບາຍດີ. ໂອ້ຍ ບໍ່ໄດ້ເຫັນເຫິງເລີຍ. ຫາກໍເຫັນຊ່າງແປ ແລ້ວແລ້ວນະ. ເອີ ແລ້ວ ແລ້ວ ແລ້ວພີ່ນ້ອງ. ຊ່າງແປລາວບໍ່ໄດ້ມາພີ່ນ້ອງ ລາວຍາກວຽກເຮັດໄຮ່ເຮັດນາຫັ້ນລະ. ຂ້ອຍລະຖ້າເຈົ້າມາຢູ່. ຊ່າງຊິກັບແລ້ວພີ່ນ້ອງບາດນີ້ ພໍ້ກັນ EP ໜ້າເດີ. ໂອ້ ໃຫ້ຜູ້ລະ 100 ອີກ. ໂອ້ ພໍ້ກັນ EP ໜ້າເດີ. ຂອບໃຈເບິດສູ່ຄູ່ສູ່ຄົນເດີ ຂອບໃຈຫຼາຍໆ ຢູ່ດີມີແຮງ. ຊ່າງທ້າວກໍໃຫ້ເຊົາເດີ ເຈັບແອວເດີ ມາເທື່ອໜ້າ. ທີມຊ່າງຊິກັບເນາະ. ໂອເຄ ໂອເຄ ໂອເຄ. ໂອເຄ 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 ໂອເຄ. Thank you ຂອບໃຈຫຼາຍໆ. ກັບແລ້ວ ຍັງແຕ່ທາງຊ່າງທາງພີ້ພີ່ນ້ອງເນາະ ໃກ້ຊິແລ້ວແລ້ວ ເຮືອນແມ່ໃຫຍ່ອຳມາລາໃກ້ຊິກໍ່ແລ້ວແລ້ວ. ອັນນີ້ຄືບານກະຈົກເດີພີ່ນ້ອງ ຄວາມຍາວນີ້ປະມານ 2 ແມັດປາຍ 3 ແມັດພຸ້ນຈັກ ແມ່ນ 2 ແມັດ 50 ບໍ່ຈັກ ຄວາມຍາວບານກະຈົກນີ້ນະ 2 ແມັດບໍ່ພໍ່ເຖົ້າ? 2 ແມັດພີ່ນ້ອງ ຍາວກະລີລໍເນາະ ແອວຈົນຮອດພີ້ ແຜງຂ້າງໜ້າແລ້ວແຫຼະພໍ່ເຖົ້າ. ໄລຟ໌ສະໄຕລ໌ຂອງແກຫັ້ນແຫຼະພີ່ນ້ອງ ໃກ້ລະ. ໂຕນີ້ກໍໃສ່ກະຈົກອີກບໍ່? ແຜງໂຕນີ້ບໍ່ໄດ້ໃສ່ ປ່ອຍທຶບ. ຮະ? ເອີ ຍັງຊິໃສ່ບານກະທຸງອີກໃນນີ້ກະ. ເອີ ໃສ່ຊ່ອງລົມກັບບານກະທຸງພີ່ນ້ອງ. ໃຄແຕ່ທີມນີ້ເຂົາເຈົ້າມີແນວກອຍປູນພີ່ນ້ອງ ສະບາຍເດ້ ເຂົາເຈົ້າກອຍໄວ້ ແລ້ວກໍເຮັດໂລດ ເລີຍງານໄວ. ເຫຼືອອີກປະມານ ກໍ່ອີກ 2 ມື້ກໍແລ້ວພີ່ນ້ອງ ບໍ່ເກີນ 2 ມື້ແລ້ວເນາະ. ຈັບຫຼ່ຽມໂດຍພໍ່ເຖົ້າເລີນພີ່ນ້ອງ ເລີນຈັບຫຼ່ຽມຜູ້ດຽວ ເພາະວ່າເຮົາໃສ່ບານກະຈົກອາລູມິນຽມນີ້ຕ້ອງໄດ້ຈັບຫຼ່ຽມຈັບມຸມພີ່ນ້ອງ ຈັບຫຼ່ຽມໃຫ້ມັນຫຼ່ຽມມັນພຽງ ແລ້ວກະໃຫ້ຫຼ່ຽມລຸ່ມນີ້ກະໃຫ້ມັນພຽງ ໃຫ້ມັນເປັນສີ່ແຈຈຶດນະ ຈັ່ງຊິໃສ່ກະຈົກໄດ້ນະ. ຈັບຫຼ່ຽມໄວ້ໃຫ້ຊ່າງກະຈົກມາຕິດຕັ້ງເນາະ. ຖ້າເບິ່ງບັດແລ້ວພີ່ນ້ອງ ບັດທາສີເນາະ ຊິງາມສ່ຳໃດ. ບັດເຮືອນນີ້ຄັນທາສີນີ້ແມ່ນງາມໂລດເດັ່ນເນາະ. ຕອນເຮົາສາບແລ້ວນີ້ຍັງບໍ່ງາມປານໃດພີ່ນ້ອງ ພໍເຮົາໃສ່ປະຕູກະຈົກອາລູມິນຽມແລ້ວ ແລ້ວເຮົາທາສີນະງາມເດ້ເຮືອນເນາະ ງາມແຮງ. ຊຸມື້ນີ້ໃຜກະໃສ່ກະຈົກເບິດແລ້ວພີ່ນ້ອງ ຊຸມື້ນີ້ບໍ່ຄ່ອຍໃສ່ອັນບານໄມ້ເນາະ ບານໄມ້ມັນບໍ່ງາມເທົ່າກະຈົກ ແລ້ວກະມັນບໍ່ດີເທົ່າບານກະຈົກພີ່ນ້ອງ. ຄວາມໝາຍກໍຄືແບບວ່າ ເວລາຝົນສາດຝົນຫຍັງອະ ນ້ຳມັນຢາກເຂົ້າເຮືອນເນາະ ເວລາໄມ້ມັນເກົ່າຊີ້ນະ ມັນຫົດ ມັນຫຍັງ ມັນແຕກ ມັນຫົດເນາະ. ຄືບານກະຈົກນີ້ມັນກະຊິແບບ ບໍ່ມີນ້ຳມີຝົນສາດເຂົ້າເນາະ. ທາງຫຼັງເພິ່ນກະຊິເປັນຫ້ອງນ້ຳພີ່ນ້ອງ. ໂຕນີ້ກະເປັນກະຈົກຄືກັນພີ່ນ້ອງ ຊ່ອງກະຈົກ ບໍ່ໃຫ້ເຮືອນມັນມືດມັນທຶບເນາະ. ຈິງໆກະຈົກເຮືອນລາວມັນກະມີທຸກຫ້ອງຫັ້ນລະພີ່ນ້ອງ ເຫັນບໍ່? ອັນນັ້ນກະແມ່ນເດ້ ແຕ່ວ່າລາວຫາກມາເຮັດຢູ່ນີ້ອີກເນາະ ເພື່ອຄວາມສວຍງາມຫຍັງຂອງເພິ່ນລະ. ຊ່າງກໍກັບປະລະພີ່ນ້ອງ ພໍ້ກັນປະມານ 3 ເດືອນພຸ້ນລະ 3-4 ເດືອນພຸ້ນລະ ຈັ່ງຊິໄດ້ມາເຮັດງານຢູ່ພີ້ ເພາະວ່າເພິ່ນຮັບງານຢູ່ບ້ານແລ້ວເນາະ. ປະມານນີ້ ບັນຍາກາດບ້ານສວນ. ມ້ຽນເກັບກວາດລຽບຮ້ອຍພີ່ນ້ອງ ແປນອັນເຕີນ ໂລ່ງບາດນີ້. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຊ່າງກັບບ້ານ ແລ້ວກໍຮູ້ສຶກວິວໆເນາະ ເຄີຍຢູ່ນຳກັນແຕ່ລະມື້ຫັ້ນນະ ເຄີຍຢູ່ນຳກັນ ຢູ່ນຳກັບເຂົາເຈົ້າມານີ້ 3 ເດືອນກວ່າແລ້ວເນາະ ລວມທັງເຮັດເຮືອນຢູ່ໃນບ້ານ ແລ້ວກໍມາເຮັດເຮືອນຢູ່ນີ້ອີກເນາະ. ກະຄິດຮອດກັນຢູ່ພີ່ນ້ອງເນາະ. ໄປແລ້ວພີ່ນ້ອງ ສະບາຍດີ. ຂອບໃຈ FC ເບິດສູ່ຜູ້ສູ່ຄົນເດີພີ່ນ້ອງເນາະ ທີ່ຕິດຕາມ ແລະກໍເປັນກຳລັງໃຈໃຫ້ຕະຫຼອດມາພີ່ນ້ອງ. ໃຜຢາກເຫັນຊ່າງທ້າວກັບທີມງານກໍເຂົ້າໄປເບິ່ງຄລິບເພິ່ນເດີພີ່ນ້ອງ. ຊື່ຊ່ອງບ່າວທ້າວຄົນລິມໂຂງ ຊ່າງທ້າວຄົນລິມໂຂງ ຊາຍແດນຝັ່ງຂອງເນາະ. ເພິ່ນກໍລົງຄລິບຕະຫຼອດ.